ໂລ ໂລ ໜຶ່ງ ສອງ ສາມ ນີ້ຄືສຽງປະກາດຈາກແມ່ຫຼວງນີເນີ. ເນື່ອງໃນວັນປີໃໝ່ເມືອງທີ່ຈະມາເຖິງນີ້, ແມ່ຫຼວງຂໍປະກາດກະຕິກາຮ່ວມກັນ ໃຫ້ໝູ່ບ້ານເຮົາໄດ້ມີຄວາມສະຫງົບສຸກນະເຈົ້າ. ຂໍ້ທີໜຶ່ງກໍຄື ໄປກິນບ້ານເພິ່ນ ຫ້າມພົກຖົງ6x9 ໄປຕັກແກງບ້ານເພິ່ນ ປິກບ້ານ ບໍ່ໄດ້ນະເຈົ້າ. ແລ້ວກໍມີພໍ່ຫຼວງ ຂໍ້ທີສອງ ພໍ່ຫຼວງບັດ ໝູ່ 12 ຈັງຫວັດພະເຍົາ ຝາກປະກາດມາເນາະ. ຫ້າມຮ້ອງຄາຣາໂອເກະຜິດຄີ ພໍ່ຫຼວງບັດບອກໄວ້. ໃຫ້ເອັນດູຄົນຂ້າງບ້ານພ້ອມນະເຈົ້າ. ຖ້າໃຜຢາກຮ້ອງຄາຣາໂອເກະ ໃຫ້ຮ້ອງໃຫ້ຖືກຄີຕົວເອງເນາະ. ຂໍ້ທີສາມ ຝາກປະກາດມາຈາກພໍ່ຫຼວງສົມ ໝູ່ 7 ຈຽງຮາຍນະເຈົ້າ. ພໍ່ຫຼວງສົມຝາກປະກາດບອກວ່າ ກິນເຫຼົ້າແລ້ວຫ້າມໄຫ້ນະເຈົ້າ. ຖ້າເມົາແລ້ວຫ້າມໄຫ້ນະເຈົ້າ. ພໍ່ຫຼວງສົມນີ້ໃຫ້ຈະໂດນ ໄດ້ຟັງເພິ່ນປັບທຸກມາຫຼາຍເທື່ອແລ້ວເນາະ. ຂໍ້ທີສີ່ນະເຈົ້າ ຂໍ້ທີສີ່ ຝາກຈາກພໍ່ຫຼວງອິນນະ ພໍ່ຫຼວງອິນ ອຸດຕະລະດິດເຈົ້າ ບອກວ່າຫ້າມແປງຕາຫວານໃສ່ຜົວເພິ່ນບໍ່ໄດ້ນະເຈົ້າ. ແປງຕາຫວານໃສ່ຜົວໃສ່ເມຍເພິ່ນບໍ່ໄດ້ ມັນຈະຕີກັນ ມັນຈະຜິດຫົວກັນນະເຈົ້າ. ແລ້ວກໍຂໍ້ທີຫົກ ຝາກປະກາດມາຈາກພໍ່ຫຼວງໄຊ ຈັງຫວັດຕາກ ນີ້ ພໍ່ຫຼວງໄຊບອກວ່າ ຖ້າຈະໄປໄຫນ ໃຫ້ພົກເງິນສົດໄປຕວຍນະເຈົ້າ ເພື່ອກັບແກ້ມໝົດ ເບຍໝົດ ກໍຈະໄດ້ຊ່ວຍກັນແທ່ງພ້ອມເນາະ ບໍ່ໃຊ່ວ່າກິນຟຣີຕະຫຼອດງານ ອີ່ບໍ່ໄດ້ນະເຈົ້າ. ຂໍ້ທີຫົກນະເຈົ້າ ຈາກພໍ່ຫຼວງສົມໝາຍ ໝູ່ 8 ຈຽງໃໝ່ ນີ້ບໍ່ໄດ້ເນາະ. ພໍ່ຫຼວງສົມໝາຍບອກວ່າ ຫ້າມເລົ່າຂວັນກັນໃນວົງນະເຈົ້າ ເພາະວ່າດຽວໃຜລຸກອອກຈາກວົງກ່ອນຄົນນັ້ນກ້າ ນີ້ບໍ່ໄດ້ນະເຈົ້າ ດຽວມັນຈະຜິດຫົວກັນເນາະ. ແລ້ວກໍຂໍ້ທີເຈັດ ແມ່ຫຼວງແກ້ວ ແມ່ຫຼວງແກ້ວເມືອງປ້າວນະເຈົ້າ ແມ່ຫຼວງແກ້ວເມືອງປ້າວບອກວ່າ ຮ້ອງເພງໃຫ້ປັນໄມໃຫ້ຄົນອື່ນເພິ່ນຮ້ອງພ້ອມ ບໍ່ໃຊ່ຄອງໄມຢູ່ຄົນດຽວນະ. ແມ່ຫຼວງແກ້ວນີ້ໃຫ້ໂດນຫຼາຍເທື່ອ ໃຜຢາກຮ້ອງເໝືອນກັນເນາະ. ຕໍ່ໄປຂໍ້ທີແປດເນາະ ຂໍ້ທີແປດ ພໍ່ຫຼວງສົມໝາຍ ໝູ່ 9 ແປນະເຈົ້າ. ພໍ່ຫຼວງສົມໝາຍວ່າ ເມົາແລ້ວຫ້າມຮາກ ອີ່ວ່າ ມັນຂີ້ຈະ ອີ່ວ່າ ຖ້າຈະຮາກ ຮາກໃສ່ຖົງແລ້ວໄປຂວ້າງທີ່ບ້ານຕົວເກົ່າເນາະ. ໂອເຄ ຂໍ້ທີເກົ້າ ຂໍ້ທີເກົ້າ ແມ່ຫຼວງນິດເນາະ ໝູ່ 2 ແມ່ฮ่ອງສອນ. ເວລາເພິ່ນເລືອກເພງແລ້ວ ເຮົາຫ້າມໄປຮ້ອງເພງຄົນອື່ນ. ຖ້າເຮົາຈະຮ້ອງ ເຮົາເລືອກເພງຄົນດຽວ ບໍ່ໃຊ່ເພິ່ນກຳລັງຮ້ອງ ເຮົາໄປແຊມ ອີ່ບໍ່ໄດ້ນະເຈົ້າ ມັນເສຍອາລົມເນາະ. ຂໍ້ທີ 10 ພໍ່ຫຼວງໄຊ ໝູ່ 3 ຈັງຫວັດນ່ານ ບອກວ່າເມົາແລ້ວໃຫ້ຄຸມສະຕິໃຫ້ດີ ບໍ່ດີເພີ້ ອູ້ໄປເລີະໄປເລີຍ ອີ່ບໍ່ໄດ້ນະເຈົ້າ. ພໍ່ຫຼວງໄຊ ນ່ານຝາກມາເນາະ. ແລ້ວກໍຂໍ້ທີ 11 ເນາະ ພໍ່ຫຼວງຄິດ ໝູ່ 1 ລະປູນ ນີ້ບໍ່ໄດ້ ບອກວ່າ ໃຜເຂົ້າວົງສຸບເກີບກູ່ໄຫນໄປ ໃຫ້ສຸບເກີບກູ່ຫັ້ນປິກ ບໍ່ດີໄປປັດເກີບເພິ່ນນີ້ເນາະເຈົ້າ. ແລ້ວຂໍ້ 12 ພໍ່ຫຼວງເບິ່ມ ໝູ່ 8 ລຳປາງ ໃຫ້ຮັກສາໜ້າແຂ້ງຕົວເກົ່າໄວ້ໃຫ້ດີໆນະເຈົ້າ. ຂໍ້ນີ້ ບໍ່ດີໃຫ້ເກີບກິນຕີນນະເຈົ້າ ເປັນວຽກເປັນການນະ ເກີບກິນຕີນຂຶ້ນໄປຢູ່ໜ້າແຂ້ງ ໄດ້ຮ້ອງພໍ່ຫຼວງໄປເອົາອອກນີ້ນະເຈົ້າ. ທາງດີທີ່ສຸດໃຫ້ສຸບເກີບກີບໄປ ບໍ່ຕ້ອງໃສ່ເກີບສຸບ ໂດຍສະເພາະກາປູ ໃຫ້ລະເວັ້ນກ່ອນເນາະ ມັນຈັ່ງກິນຕີນດີນະເຈົ້າ. ແລ້ວກໍຂໍ້ທີ 13 ບໍ່ຕ້ອງໃສ່ເສື້ອກັນຝົນໄປນະເຈົ້າ ເພາະວ່າຖ້າເຮົາໃສ່ເສື້ອກັນຝົນ ເຂົາຊ້ຳຈະຫົດແຮງເຫຼືອເກົ່ານະເຈົ້າ. ຖ້າກົວປຽກໃຫ້ຢູ່ທີ່ບ້ານນະເຈົ້າ ບໍ່ຕ້ອງໃສ່ເສື້ອກັນຝົນ ຂີ່ລົດເຄື່ອງໄປຫຼິ້ນນ້ຳເນີ. ແລະຂໍ້ສຸດທ້າຍນະເຈົ້າ ກິນແລ້ວຊ່ວຍກັນລ້າງຖ້ວຍຕວຍເນາະ ບໍ່ໃຊ່ວ່າກິນແລ້ວ ອີ່ມແລ້ວ ແລ້ວກັນ ປິກບ້ານໃຫ້ແຊບລະ ໃຫ້ເຈົ້າຂອງບ້ານພຽວນະເຈົ້າ. ວັນນີ້ແມ່ຫຼວງມີປະກາດຕະອີ່.